ເຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນຈະພາທຸກຄົນຕາມ Bangkok On Site ເນາະ ໄປເບິ່ງສະພານຂ້າມທາງ ຫຼືວ່າຂົວຂ້າມທາງ Skywalk ນັ້ນເອງທຸກຄົນ ຂອງເມືອງໄທ ຈະເປັນແນວໃດ ເພິ່ນເຮັດຈັ່ງໃດທຸກຄົນ ແລ້ວແບບວ່າເພິ່ນມີຄວາມເອົາໃຈໃສ່ແນວໃດຕໍ່ກັບປະຊາຊົນ ຫຼືວ່າຜູ້ທີ່ວ່າໃຊ້ຜົນປະໂຫຍດເນາະທຸກຄົນ. ຢາກໃຫ້ທຸກຄົນໄປເບິ່ງໃນຄລິບ. ກ່ອນອື່ນເນາະ ສາວອນກໍຕ້ອງຂໍອະນຸຍາດເດີ ເຈົ້າຂອງຄລິບ ຫຼືວ່າເຈົ້າຂອງຊ່ອງເດີ ທີ່ສາວອນເອົາຄລິບມາຣີແອັກຊັນແບບນີ້ເນາະ. ຖ້າຜິດພາດປະການໃດກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ດ້ວຍນະຄະ. ດຽວສາວອນຈະຂໍຄັດລອກລິງໄວ້ດ້ານລ່າງ ເຜື່ອທຸກຄົນຢາກໄປເບິ່ງຄລິບເຕັມໆ ຫຼືໄປກົດຕິດຕາມຊ່ອງຂອງເພິ່ນໄດ້ເລີຍເນາະ Bangkok On Site ເນາະທຸກຄົນ. ສາວອນຂໍອະນຸຍາດເຜີຍແຜ່ຄລິບນີ້ໃຫ້ທຸກຄົນໄດ້ເບິ່ງໄດ້ເຫັນໄດ້ຮູ້ໄປພ້ອມໆກັນວ່າເມືອງໄທເພິ່ນເຮັດ Skywalk ຫຼືວ່າຂົວຂ້າມທາງນີ້ແບບໃດທຸກຄົນ ເປັນແບບໃດ ລາຍລະອຽດຈະຢູ່ໃນຄລິບ ໄປເບິ່ງພ້ອມໆກັນເລີຍ Let's go. ช็อตออนไซต์ สวัสดีครับ ช็อตออนไซต์วันนี้พาทุกคนมาอยู่ที่จุดเชื่อมต่อการเดินทางแห่งหนึ่งในกรุงเทพ ที่มีเสียงเรียกร้องให้แก้ไขปัญหาสำคัญประเด็นหนึ่งมายาวนานแล้ว ซึ่งที่นี่ก็คือบริเวณหน้าสวนจตุจักร จุดเชื่อมต่อการเดินทางถึงหกรูปแบบ ทั้งสถานีหมอชิตของรถไฟฟ้า BTS สถานีสวนจตุจักรของรถไฟฟ้า MRT รถเมล์ รถแท็กซี่ รถจักรยานยนต์รับจ้าง รวมทั้งการเดินเท้าด้วยนะครับ ໂອ້ໂຫ ໂດຍຕະຫຼອດຊ່ວງເວລາທີ່ຜ່ານມາ ເສັ້ນທາງເດີນເຊື່ອມຕໍ່ລະຫວ່າງແຕ່ລະລະບົບເນີ້ຍ ນອກຈາກບໍລິເວນປ້າຍລົດເມແລ້ວ ຈຸດທີ່ເຫຼືອຈະເປັນທາງເທົ້າແບບເປີດໂລ່ງ ໄມ່ມີຫຼັງຄາຄລຸມ ທຳໃຫ້ໃນວັນທີ່ຝົນຕົກຫຼືແດດຮ້ອນຈັດ ຜູ້ເດີນທາງຈະໄມ່ສາມາດເດີນທາງໄດ້ຢ່າງສະດວກ ແຕ່ທາງ ກທມ ກໍມີການນຳເຕັນຜ້າໃບມາຕັ້ງເປັນຫຼັງຄາຊົ່ວຄາວມາໄລຍະໜຶ່ງຄັບ ເບິ່ງຄວາມເອົາໃຈໃສ່ຂອງເມືອງໄທ ບໍ່ທຳມະດາ ເມື່ອວັນທີ 12 ມິຖຸນາຍົນທີ່ຜ່ານມາ ທາງສຳນັກງານຈະລາຈອນ ແລະ ຂົນສົ່ງກຸງເທບມະຫານະຄອນ ເຂົາກໍໄດ້ມີການອອກເອກະສານປະກວດລາຄາຈ້າງກໍ່ສ້າງ ພ້ອມຮ່າງ TOR ທີ່ສະແດງລາຍລະອຽດຕ່າງໆຂອງໂຄງການຫຼັງຄາຄລຸມທາງເດີນນີ້ມາແລ້ວ ໂດຍມີລາຄາກາງຢູ່ທີ່ 14,201,899 ບາດຄັບ. ຮູບແບບໂຄງການຕາມ TOR ຈະເປັນຫຼັງຄາ APVC ຕິດຕັ້ງບົນໂຄງເຫຼັກດີໄຊທັນສະໄໝ ພ້ອມໄຟສ່ອງສະຫວ່າງ ຄລຸມທາງເທົ້າຝັ່ງໜ້າສວນຈະຕຸຈັກ ໂດຍຕັ້ງເສົາໃນຮົ້ວສວນ ຍາວປະມານ 150 ເມດ ເຊື່ອມຕໍ່ຕັ້ງແຕ່ທາງອອກທີ 1 ຫາທາງອອກທີ 2 ຂອງສະຖານີ MRT ສວນຈະຕຸຈັກ ຊຶ່ງກໍແນ່ນອນວ່າຈະເຊື່ອມຕໍ່ສະຖານີ BTS ໝໍຊິດ ລວມທັງປ້າຍລົດເມດ້ວຍຄັບ. ການລົງປະກາດປະກວດລາຄາ ໝາຍຄວາມວ່າຕອນນີ້ໂຄງການໄດ້ເລີ່ມຢ່າງເປັນທາງການແລ້ວ ໂດຍຫຼັງປະກວດລາຄາເສັດສິ້ນ ແລະ ໄດ້ຕົວບໍລິສັດທີ່ຈະເຂົ້າມາດຳເນີນການ ກໍຄາດວ່າຈະສາມາດເລີ່ມກໍ່ສ້າງໄດ້ທັນທີ ຊຶ່ງທາງ ກທມ ກໍມີກຳນົດເວລາກໍ່ສ້າງໄວ້ພາຍໃນໄມ່ເກີນ 200 ວັນ ຫຼື ລາວ 6 ເດືອນນັບຈາກວັນລົງນາມໃນສັນຍາ. ເຮຍກວ່າເປັນອີກໜຶ່ງໂຄງການເລັກໆ ທີ່ໄມ່ໄດ້ໃຫຍ່ໂຕຫວືອຫວາອະໄລມາກ ແຕ່ຈະຊ່ວຍເພີ່ມຄວາມສະດວກໃຫ້ກັບຜູ້ເດີນທາງໄດ້ອີກເຍອະມາກເລີຍທີດຽວຄັບ. ຊົມກັນຈົບແລ້ວກໍຝາກຊ່ວຍກັນກົດໄລ ກົດແຊ ແລະ ກົດ Subscribe ຊ່ອງ Bangkok On Site ເພື່ອຈະໄດ້ໄມ່ພາດຊົມການອັບເດດໂຄງການອື່ນໆທີ່ໜ້າສົນໃຈຕໍ່ໄປດ້ວຍຄັບ. ສະຫວັດດີຄັບ. ໂອ້ໂຫ ເບິ່ງແມ່ທຸກຄົນເນາະ ຄືແບບ Skywalk ເນາະ ຫຼືວ່າແບບເປັນຂົວຂ້າມທາງເນາະ ເປັນສະພານຂ້າມທາງຂອງເມືອງໄທເນາະທຸກຄົນ. ເບິ່ງຄວາມເອົາໃຈໃສ່ຂອງແບບຂອງບ້ານເພິ່ນຫັ້ນນະທຸກຄົນ ຂອງເມືອງໄທເນາະ ບໍ່ທຳມະດາ. ສື່ໃຫ້ເຮົາໄດ້ເຫັນເລີຍເນາະວ່າເພິ່ນເອົາໃຈໃສ່ອີ່ຫຼີ. ອັນນີ້ຕ້ອງຂໍຊື່ນຊົມເນາະ. ເຮົາເຫັນແລ້ວເຮົາກໍສຳຜັດໄດ້ເຖິງຄວາມເອົາໃຈໃສ່ເນາະ ໃສ່ໃຈລາຍລະອຽດທຸກຢ່າງເລີຍ ຄືແບບວ່າສະພານຂ້າມທາງເນາະ ຫຼືວ່າ Skywalk ເນາະ ຫຼືວ່າຂົວຂ້າມທາງຫັ້ນແຫຼະທຸກຄົນ. ເພິ່ນແບບເຮັດແບບໃຫ້ມີຫຼັງຄາຄຸມເບິດເລີຍນະ ຄືແບບວ່າເວລາຮ້ອນກໍຈະບໍ່ໄດ້ຮ້ອນຫຼາຍເນາະ ຝົນຕົກກໍແບບວ່າຈະບໍ່ໄດ້ປຽກເນາະທຸກຄົນ. ຄືແບບເພິ່ນໃສ່ໃຈທຸກລາຍລະອຽດອີ່ຫຼີ. ຂະໜາດຕອນທີ່ວ່າຍັງບໍ່ໄດ້ມີມຸງຫຼັງຄາແບບສຳເລັດຫັ້ນເນາະທຸກຄົນ ເພິ່ນກໍຍັງ ຄວາມເອົາໃຈໃສ່ຂອງເພິ່ນ ຈົນເອົາແບບ ເພິ່ນຮ້ອງຫຍັງ ຮົ່ມ ເປັນຜ້ານະ ມາເຮັດໃຫ້ບໍ່ຮ້ອນນະ ບັງແດດບັງຝົນໃຫ້ທຸກຄົນ. ເບິ່ງແມ ຄວາມເອົາໃຈໃສ່ນະ ຄືແບບ ໂອ້ໂຫ ບໍ່ທຳມະດາເລີຍ. ເມືອງໄທນີ້ແບບວ່າ ໜ້າເບິ່ງເອົາເປັນແບບຢ່າງເດີເນາະທຸກຄົນ ໜ້າເບິ່ງເອົາມາປັບໃຊ້ໃນບ້ານເຮົາທຸກຄົນ ເອົາມາປັບປຸງ ປັບໃຊ້ໃນບ້ານເຮົາໄດ້ບໍ່ເສຍຫາຍ. ເບິ່ງເປັນຄວາມຮູ້ເນາະ ເບິ່ງເປັນທັດສະນະສຶກສາໄດ້ເລີຍ. ຄືສະກາຍວອກຂອງເພິ່ນຄືແບບວ່າງາມນະທຸກຄົນ ແລ້ວກະຍາວເນາະທຸກຄົນ. ຄືແບບສາວອນກໍໄດ້ຣີແອັກຊັນຫຼາຍໆສະຖານທີ່ເນາະ ລວມທັງໄປເຫັນຕົວຈິງນຳ ກໍເປັນແບບນັ້ນອີ່ຫຼີເນາະທຸກຄົນ. ເພາະວ່າເມືອງໄທເນາະ ລົດຫຼາຍເນາະທຸກຄົນ ເວລາຄົນຈະຍ່າງຂ້າມທາງ ມັນສ່ຽງຕໍ່ການເກີດອຸບັດຕິເຫດນີ້ສູງທຸກຄົນ. ເພິ່ນກໍແບບມີເຮັດສະພານຂ້າມໃຫ້ ສະພານຂ້າມທາງເນາະ ເພື່ອໃຫ້ຄົນແບບວ່າບໍ່ສ່ຽງອັນຕະລາຍຫຼາຍເນາະ. ຄືແບບ ແລ້ວເພິ່ນກໍເຮັດແບບສວຍງາມນະທຸກຄົນ ແລ້ວກໍເຮັດດີວ່າຊີ້ສະ. ບາງບ່ອນຫັ້ນຈົນຮອດຕິດແອທຸກຄົນເອີຍ. ເບິ່ງແມທຸກຄົນເນາະ ຄວາມເອົາໃຈໃສ່ຂອງຄົນໄທ ຂອງເມືອງໄທ ຂອງປະເທດໄທ ແບບຄືແບບໜ້າຊື່ນຊົມເນາະ. ໂອ້ໂຫ ເຮົາຕ້ອງເບິ່ງໃຫ້ເປັນຄວາມຮູ້ຫັ້ນແຫຼະເນາະທຸກຄົນເນາະ. ສາວອນກໍບໍ່ຮູ້ຊິວ່າຈັ່ງໃດເນາະທຸກຄົນ ກໍຕາມຄລິບເລີຍ. ເທົ່າທີ່ແບບໄປສຳຜັດມາກໍຄືວ່າສຸດຍອດເມືອງໄທເນາະ. ນັ້ນແຫຼະ ສຳລັບຄລິບນີ້ສາວອນກໍຈະຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້ເດີ. ຝາກທຸກຄົນເນາະ ກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈເນາະ ຢາກຊັບພອດສາວອນ ຢາກໃຫ້ກຳລັງໃຈສາວອນ ກໍສາມາດກົດປຸ່ມຊຸບເປີແທັງຢູ່ທາງດ້ານລ່າງໄດ້ເລີຍທຸກຄົນ. ທີ່ສຳຄັນກໍຢ່າກົດຂ້າມໂຄສະນາເດີ. ເຈີກັນຄລິບຕໍ່ໄປເນາະທຸກຄົນ. ບາຍບາຍ.